ກາງຊຶກ ໃນຄວາມຄິດສ່ວນຕົວຂອງໜູ ວ່າລັດຖະບານລາວສະຫຼາດກວ່າລັດຖະບານໄທອີກຄ່ະ. ໄມ່ໃຊ່ຄັບ ນະ ຟ້າໄມ່ໃຊ່ຄັບ ເພາະຟ້າໄມ່ເຄີຍເຈີກັບພວກລັດຖະບານລາວມັນເປັນຍັງໄງ ມັນຂາຍປະເທດຈະໝົດແລ້ວ ຈະວ່າສະຫຼາດຍັງໄງ? ປະເທດໄທມັນມີຫຼາຍພັກການເມືອງ ມັນມີອັນຄອບງຳຢູ່ ໄມ່ຕ້ອງນ້ອຍໃຈນະ ປະເທດໄທດຽວກໍຈະດີແຫຼະ ຖ້າເບິດທຸກຄົນເຂົ້າໃຈແລ້ວມັນກໍຈະດີຂຶ້ນ. ປະເທດໄທນະ ຄົນລາວຍັງມາທຳງານທີ່ປະເທດໄທ ເງິນຄຳມີເຍອະປະເທດໄທ ແຕ່ຢາກບອກຟ້າວ່າ ຄົນໄທຕ້ອງຮູ້ວ່າໃຄກຳບັງຫຽນການເມືອງນະ. ປະເທດໄທມັນເປັນຢ່າງນີ້ທຳໄມ? ທີ່ຈິງແລ້ວມັນເປັນປະເທດທີ່ຈະເລີນກວ່າທຸກປະເທດໃນພາກພູມິພາກນະ. ລັດຖະບານມັນໄດ້ເປັນລັດຖະບານໂຕເອງຈັກທີ. ຖ້າລັດຖະບານເປັນລັດຖະບານສ່ວນໃຫຍ່ ສຽງສ່ວນມາກຈະທຳງານໄດ້. ຖ້າເປັນລັດຖະບານປະສົມທຳງານໄມ່ໄດ້. ຈິງ ຟ້າບອກຕອນນີ້ ລັດຖະບານຕອນນີ້ແນ່ນອນໄມ່ໃຊ່. ແຕ່ອະນາຄົດຫຼັງຈາກເລືອກຕັ້ງແລ້ວ ໃຄພັກໄຫນໄດ້ອຳນາດ ໄດ້ສຽງສ່ວນໃຫຍ່ ນັ້ນແຫຼະມັນຈະມີການປ່ຽນແປງນະຄັບ. ນີ້ແຫຼະ ດັ່ງນັ້ນຟ້າໄມ່ຕ້ອງຄິດຢ່າງນັ້ນນະ. ເປັນຄົນໜຸ່ມຄົນສາວຕ້ອງສຶກສາເລົ່າຮຽນນະ. ລຸງຜ່ານມາໝົດແລ້ວນະ. ລຸງຢາກຈະບອກໃຫ້ພີ່ນ້ອງຄົນໄທໄດ້ເຂົ້າໃຈມ້າງ ໄດ້ຮູ້ສຶກ ໄດ້ເຂົ້າໃຈຄວາມເປັນຈິງ. ຢ່າໄປຟັງຄວາມສະໜາຊົນເຊື່ອ ຢ່າໄປເຫັນແຕ່ຂ້າງນອກ. ຂ້າງໃນເລິກໆ ຄົນລາວນັ້ນລຳບາກກວ່າຄົນໄທເຍອະ. ອະໄລກໍນ້ຳກະທ່ອມ ເຕັ້ນປູນແຕ້ມນີ້ ໄມ່ຟັງຄຳຜູ້ໃຫຍ່ພູດ ກໍເປັນຢ່າງນັ້ນແຫຼະ. ປະເທດໄທກັບໜຸ່ມສາວກໍເປັນຢ່າງນັ້ນແຫຼະ ໄມ່ສົນການເມືອງ ໄມ່ສົນອະນາຄົດຕົວເອງ ໄມ່ຮຽນຮູ້ ໄມ່ໃຝ່ຫາ ກໍໄມ່ເຂົ້າໃຈຄັບ. ທີ່ລຸງຜ່ານມານີ້ນະ ເຄີຍຢູ່ໃນເມືອງໄທກີ່ປີ ເຄີຍປະສົບການ ເຄີຍຮູ້ ເຄີຍເຫັນ ໄປກໍເຄີຍເຫັນມັນເກີດອະໄລຂຶ້ນ. ຖ້າຄົນໄທຮູ້ຈັກວ່າອະໄລຄືອະນາຄົດ ກໍຄືປະຊາທິປະໄຕນັ້ນແຫຼະໄງ. ຖ້າພັກປະຊາທິປະໄຕໄດ້ ມີການປ່ຽນແປງ ມີການປະຕິຮູບໃນການເມືອງ ໃນການປົກຄອງ ໃນການບໍລິຫານ ໃນການຄໍຣັບຊັນຕ້ອງປົດລັອກ ກົດໝາຍລັດຖະທຳມະນູນຕ້ອງທ່ຽງທຳ ສານຍຸຕິທຳຕ້ອງທ່ຽງທຳ ແລ້ວໄງລະ? ນັ້ນແຫຼະປະເທດໄທຈະກ້າວຂຶ້ນໄປທັນສະໄໝ. ປະເທດໄທມີທຸກຢ່າງ ມີ potential ທຸກຢ່າງທີ່ຈະກ້າວໜ້າໄດ້. ມີ infrastructure ແໜ້ນໜາກວ່າປະເທດລາວ. ທຸກວັນນີ້ມັນເກີດອຸບັດຕິເຫດຂຶ້ນມາໄດ້ຍັງໄງ? ກໍມັນຈາກການຄໍຣັບຊັນໄງ, ຈາກຄົນໄທທີ່ໄມ່ສົນໃຈການເມືອງໄງ. ເຫັນບໍ່ລະ? ເດັກໜຸ່ມໄວສາວນ້ອຍໃຈ ດ່າວ່າໃຫ້ລັດຖະບານ ດ່າວ່າໃຫ້ຜູ້ໃຫຍ່ ເພາະວ່າເຮົາໄມ່ຮູ້ຄວາມຈິງ. ທີ່ຈິງແລ້ວໄມ່ຕ້ອງນະ, ຕ້ອງແກ້ໄຂກັນດ່ວນ, ຕ້ອງເລືອກໃຫ້ມັນຖືກດ່ວນ, ຕ້ອງຫາຄົນທີ່ດີກໍມີ, ຄົນເລວກໍມີ. ມັນເປັນຂອງທຳມະດາ, ມັນຂອງປົກກະຕິໃນໂລກນີ້. ຂະໜາດອາເມລິກາເຂົາຈະເລີນຂະໜາດ ເຂົາຍັງຢັນກັນແທບຈະຕາຍ. ເຫັນບໍ່? ເດໂມແຄຣັດກັບຣີພັບບລິກັນເຂົາຟາດກັນ, ເຂົາສາດກັນ, ເຫັນໄໝ? ເຮົາຈະໄປນ້ອຍໃຈທຳໄມລະ? ເຮົາກໍຕໍ່ສູ້ເພື່ອຫຍັງ? ເພື່ອປ່ຽນແປງຊິສເຕັມ, ປ່ຽນແປງລະບົບ, ລະບົບໃນການປ່ຽນແປງ ແລະ ລະບົບໃນການປົກຄອງ. ຄົນມີຄວາມຮູ້ຕັ້ງເຍອະໃນປະເທດໄທນະ. ປະເທດໄທໃນເມື່ອຈະເດີນເສັ້ນທາງປະຊາທິປະໄຕ ຫຼາຍລະຄວາມຄິດແຂ່ງຂັນ ຮູ້ກັນດ້ານຄວາມຄິດ ຝ່າຍໃດທຳໃຫ້ປະຊາຊົນກັນດີ ຢູ່ດີ ປະເທດໃດກໍໂຕະ ກໍໄດ້ປະໂຫຍດ. ໃຊ່ ນີ້ ແຂ່ງຂັນກັນເລື່ອງ ເຫັນຕອນນີ້ການເລືອກ ການຫາສຽງ ປາກົດວ່າເປີດໂອກາດໃຫ້ກັນພູດ, ເປີດໂອກາດໃຫ້ກັນໄດ້ຂຶ້ນທີວີ. ເຫັນວ່າມັນຈະທ່ຽງທຳຂຶ້ນນະ, ເຫັນວ່າມັນມີເຄົ້າລາງຈະດີຂຶ້ນນະຟ້າ. ລຸງເຫັນວ່າເຄົ້າລາງຈະດີຂຶ້ນ, ແຕ່ຕ້ອງຮູ້ວ່າໃຫ້ເປັນລັດຖະບານສຽງສ່ວນໃຫຍ່. ຖ້າເປັນລັດຖະບານຊີກພັກນັ້ນແບ່ງປັນກັນໄປນັ້ນນະ ໄມ່ໄດ້, ອອກໄມ່ໄດ້. ຖ້າຈະອອກໄດ້ກໍຄົນໄທນັ້ນແຫຼະ ກາບັດໃຫ້ມັນໄດ້. ໄມ່ມີເທວະດາອົງໃດມາແກ້ໄຂໃຫ້. ຖ້າຄົນໄທຍັງໄມ່ຮູ້ຈັກຄວາມຈິງ, ໄມ່ຮູ້ຈັກຕົວເອງວ່າຕ້ອງການອະໄລ, ກໍທຳເໝືອນເດີມນະ. ໃຊ່ ປະເທດໄທມີເອກະລາດເປັນຂອງຕົວເອງ. ໃຊ່ ອັນນີ້ນະ ຖືກຕ້ອງແລ້ວ. ນີ້ ເຮົາຢາກໄດ້ເອກະລາດ, ປະເທດອື່ນມາແຊກແຊງບໍ່ໄດ້, ແມ້ແຕ່ອາເມລິກາກໍມາແຊກແຊງບໍ່ໄດ້, ປະເທດຈີນກໍມາແຊກແຊງບໍ່ໄດ້, ຫວຽດນາມມາແຊກແຊງບໍ່ໄດ້. ປະເທດລາວຢູ່ໃຕ້ອິດທິພົນຂອງຫວຽດນາມ ແລະ ຖືກຈີນມາສວຍໂອກາດ, ຖືກຣັດເຊຍມາສວຍໂອກາດ, ຖືກນາຍທຶນໜ້າເລືອດມາສວຍໂອກາດ. ນີ້ ດັ່ງນັ້ນປະເທດໄທມີໂອກາດກວ່າ, ກໍຕ້ອງເຂົ້າໃຈຕອນນີ້. ຖ້າມາຟັງລຸງແລ້ວຈະໄດ້ເຫັນຄວາມຈິງ, ຈະໄດ້ຮູ້ຈັກວ່າໂຕຢູ່ເປັນອະໄລ. ມັນຄໍຣັບຊັນ ກໍເພາະວ່າເຮົາໄມ່ໄດ້ເຫັນຄວາມຈິງ ເຮົາໄມ່ຮູ້ຈັກ, ເຂົາກໍສວຍໂອກາດແຫຼະຊິຟ້າ. ຖ້າທຸກຄົນຮູ້ຈັກແລ້ວມັນກໍເຫັນທີ່ເຂົາໄປຈັບນະ, ທີ່ເຂົາໄປປາບນະ. ຖ້າທຸກຄົນເປັນຫູເປັນຕາດ້ວຍ, ປະຊາຊົນທຸກຄົນເຫັນດ້ວຍ, ມັນຈະທຳໄດ້ໄໝລະ? ຖາມເບິ່ງເຂົາຊິ, ຄົນເງິນເດືອນ 30,000 ແຕ່ຕ້ອງມີບ້ານຫຼູ, ມີລົດຫຼູ, ເຂົາກໍຕ້ອງສອບສວນ. ໃນແຄນາດານີ້ເຂົາສອບໝົດນະ. ລາຍໄດ້ເທົ່າໄຫຼ່? ລາຍງານມາເທົ່າໄຫຼ່? ຊັບສິນນີ້ໄດ້ມາຈາກໄຫນ? ໄດ້ລາຍງານໄໝ? ພາສີສຳຄັນນະ. ຂອບພະຄຸນມາກຄັບ. ພູດເລື່ອງໄທກໍບໍ່ຕ້ອງພູດເຍີະ, ຄົນໄທຕ້ອງຮູ້. ໃຊ່ ຖືກຄວາມນ້ອງທະນະພອນ, ຕ້ອງເລືອກ ຮູ້ຈັກວ່າພັກໃດທີ່ເຂົາເດີນສາຍດີ, ທີ່ເຂົາຢາກໄປທາງດີ, ກໍໄປນັ້ນແຫຼະ. ແຕ່ລຸງຈະບໍ່ໄປເລືອກແທນນະ, ລຸງຈະບໍ່ໄດ້ບອກນະວ່າພັກໃດດີນະ. ມັນຢູ່ໃນຂັ້ນປະຕິຮູບ. ສຳລັບປະເທດລາວເດີ ບາດນີ້ນະ, ຫຼາຍຄົນຢາກໃຫ້ເວົ້າເລື່ອງລາວ. ເລື່ອງລາວກໍມາຈາກເລື່ອງໂລກ. ຖ້າໂລກບໍ່ຢູ່ດີມີແຮງ, ໂລກບໍ່ໝັ້ນຄົງ, ລາວກໍເປັນແບບນີ້ແຫຼະ. ຖ້າໂລກທ່ຽງທຳ, ສະຫະປະຊາຊາດທ່ຽງທຳ, ອາຊຽນທ່ຽງທຳ, ລະຫວ່າງປະເທດທ່ຽງທຳ, ກົດໝາຍລະຫວ່າງປະເທດທ່ຽງທຳ, ຜະເດັດການໃນລາວກໍຈະຫາຍໄປ. ເໝືອນດັ່ງປັດຈຸບັນນີ້ ມະຫາອຳນາດເຂົາໃຊ້ອຳນາດແລ້ວ. ເວເນຊູເອລາບໍ່ທ່ຽງທຳ, ເຂົາຈັດການ ຈັບບັກມາດູໂຣໄປໂລດ. ຍ່ຽວເຮ່ຍເລີຍລູກນ້ອງມັນ. ລູກນ້ອງມັນຍອມຈຳນົນ ຈັບຜູ້ດຽວ. ອັນນີ້ກໍຈັບບັກທອງລຸນ, ຈັບບັກສອນໄຊ, ຈັບຜູ້ໃດຫົວສະກາດຢູ່ຫັ້ນນະ. ຖ້າເຂົາຈັບຫົວມັນໄປແລ້ວນະ, ເດັດຫົວມັນແລ້ວນະ, ລູກນ້ອງອ່ອນເລີຍ, ຍ່ຽວເຮ່ຍລວດສົ່ງໄປເລີຍນະ. ເຊື່ອບໍ່? ເຊື່ອຫຼືບໍ່ເຊື່ອ? ນະ ໃນຄວາມຄິດສ່ວນຕົວ, ຂໍ້ໜຶ່ງ ຕ້ອງກຳຈັດຄໍຣັບຊັນ, ປະຕິຮູບເລື່ອງການສຶກສາ, ປະຕິຮູບກອງທັບ. ໂອ້ ກອງທັບໄມ່ຈຳເປັນເຍີະນະ. ຖ້າລັດຖະບານແຂງແຮງແລ້ວ ກອງທັບກໍໄປນຳແຫຼະ. ໄມ່ຕ້ອງໄປແຕະກອງທັບເກີນໄປນະ. ກອງທັບນະ ເຂົາກໍທຳໜ້າທີ່ຂອງເຂົາ. ກອງທັບໃນທີ່ຈິງແລ້ວ ມັນໄມ່ໄດ້ຍາກເທົ່າໃດດອກນະ. ຖ້າລັດຖະບານເຂັ້ມແຂງ, ລັດຖະບານເຂົ້າກັນໄດ້, ລັດຖະບານມີພິກໄຫວດີ, ກອງທັບເຂົາກໍໄປຕາມ. ສ່ວນຫຼາຍພັກການເມືອງນີ້ຢາກໄປແຕະກອງທັບເກີນໄປນະ. ໄມ່ຈຳເປັນ, ກອງທັບຄືຄວາມໝັ້ນຄົງນະ. ລຸງຄິດວ່າກອງທັບນັ້ນ ຖ້າລັດຖະບານດີ ກອງທັບເຂົາກໍໄວ້ໃຈນະ. ຖ້າລັດຖະບານອຽງຊ້າຍອຽງຂວາ, ດຽວຈະໄປຈີນ, ດຽວຈະໄປຣັດເຊຍ, ດຽວຈະນັ້ນນີ້, ລັດຖະບານເຂົາໄມ່ໄວ້ໃຈ. ດຽວຜູ້ແທນໃນລັດຖະບານນັ້ນອຽງຄອມມິວນິດ ຊ້າຍຈັດຂວາເກີນໄປ, ເຂົາກໍໄມ່ໄວ້ໃຈທະຫານ. ເຫດຜົນທີ່ເຂົາໃຫ້ເຂົາເຮັດການປະຕິວັດ, ໜຶ່ງ ມີການຍຸຍົງ, ສອງ ມາ ມີຄວາມໄມ່ໄວ້ໃຈ. ນີ້ເດີ. ດັ່ງນັ້ນ ຢ່າໄປແຕະກອງທັບຫຼາຍ. ກອງທັບນັ້ນ ໃຫ້ລັດຖະບານແຂງແຮງແລ້ວ ກອງທັບໃຫ້ເຂົາມີປະໂຫຍດ, ໃຫ້ເຂົາມີກຽດສັກສີ, ມີໜ້າທີ່. ກອງທັບເຂົາກໍຮ່ວມມື. ຢ່າໄປເອົາການເມືອງແບບມົ້ວໆມາເວົ້າແບບບາງຄົນເວົ້າຫັ້ນນະ. ບາງຄົນເວົ້ານະ ເຈາະຈົງໃສ່ແຕ່ກອງທັບ, ໂທດແຕ່ກອງທັບຢ່າງດຽວ. ບາດເຮັດເສິກເດ້ຊັ້ນ, ພວກນັກການເມືອງໄປຕາຍແທນກອງທັບບໍ? ບໍ່. ບາດເຮັດເສິກ ບາດລັດຖະບານຢາກເຮັດເສິກ. ນີ້ ຕ້ອງເບິ່ງເອົາເລື່ອງນີ້ນະ. ປະເທດລາວຍ້ອນຫຍັງ? ກໍຍ້ອນຕັດກອງທັບຫັ້ນແຫຼະ. ບໍ່ມັກກອງທັບ, ລົ້ມລ້າງກອງທັບ ແລ້ວເປັນແນວໃດລະ? ນັກການເມືອງຕາຍແມ່ນບໍ່ບາດນີ້? ນາຍພົນກອງທັບບອກກໍບໍ່ຟັງ. ປະເທດລາວເປັນຈັ່ງໃດລະຟ້າ? ຄວາມຈົນນັ້ນ ມັນໄມ່ມີປະຊາທິປະໄຕມັນຈຶ່ງຈົນ. ຖ້າມັນມີປະຊາທິປະໄຕແລ້ວມັນໄມ່ໄດ້ຈົນນະ, ເພາະມັນແບ່ງປັນຖືກຕ້ອງ. ອາດຈະຕອບລູກຫຼານໃນເມືອງໄທໃຫ້ຄົນ ໃຫ້ລູກຫຼານໃນເມືອງລາວໄດ້ຟັງນະ. ເຫັນບໍ່ລະ? ໃນເມື່ອວ່າເຈົ້າໄມ່ເຊື່ອໃຈກອງທັບ, ກອງທັບເຂົາເຕືອນກໍໄມ່ຟັງ. ເຂົາເຄີຍບອກແລ້ວວ່າຄອມມິວນິດມັນຈະມານະ. ນັກການເມືອງອຽງໄປຫາແຕ່ຜົນປະໂຫຍດ, ແລ່ນໄປລາວ, ແລ່ນໄປທຳກິດຈະກຳກັບລາວ, ແລ່ນໄປເຊັນສັນຍາເລື່ອງຄອມມິວນິດ, ເລື່ອງນັ້ນເລື່ອງນີ້, ແລ່ນໄປເຂົ້າຂ້າງລັດຂະເໝນ, ແລ່ນໄປເຂົ້າຂ້າງລາວ, ແລ່ນໄປເຂົ້າຂ້າງຫວຽດນາມ, ແລ່ນໄປເຂົ້າຂ້າງຈີນ. ກອງທັບເຂົາກໍບອກວ່າ ທຳຢ່າງນີ້ໄມ່ໄດ້. ເຂົາກໍປົດ, ເຫັນບໍ່ລະ? ກໍຄວາມຖະເຫຼີງຂອງເຈົ້າເອງ, ຢ່າໄປໂທດຄົນອື່ນນະ. ເຈົ້າກໍ່ໃຫ້ມັນເກີດເອງນະ. ເຈົ້າບໍ່ຊັດເຈນ, ການເມືອງເຈົ້າຄຸມເຄືອ, ແມ່ນບໍ່ລະ? ເຈົ້າຢ່າທຳຕົວເອງ, ນັກການເມືອງນັ້ນນະ. ນັກການເມືອງຕ້ອງຊັດເຈນເດ້. ຄັນເຈົ້າຊັດເຈນແລ້ວ ກອງທັບເຂົາກໍເຊື່ອ. ເຫັນບໍ່ ເມືອງລາວ ກອງທັບເຂົາບອກແລ້ວ, ນາຍພົນວັງປາວກໍບອກ, ນາຍພົນໜູເພັດກໍບອກ, ນາຍພົນບຸນປອນກໍບອກ. ຖ້າກອງທັບອ່ອນແອນັ້ນນະ, ຄອມມິວນິດເຂົ້າມາແຊກແຊງໄດ້, ຮົ້ວຂອງຊາດອ່ອນແອ ເຂົາກໍມາແຊກແຊງໄດ້. ດັ່ງໃນໄທປັດຈຸບັນນີ້ ຄອມມິວນິດເຂົ້າມາເຕັມປະເທດແລ້ວ. ຄັນຄົນໄທບໍ່ຮູ້ໄປຫຼົງກົນແນ່ນອນ. ເຂົາປ້ອນຄວາມເວົ້າໜ້ອຍດຽວໃຫ້ເຈົ້ານະ, ຄຳເວົ້າໜ້ອຍດຽວ. ລຸງໄປເມືອງໄທ ໄປ 6 ເດືອນ ໄປຢູ່ເມືອງໄທ ຊິເວົ້າໃຫ້ຟັງ. ຄະນະທະຫານກໍຍັງເວົ້າ, ໂອ້ຍ ວ່າຊັ້ນ, ລຸງ ວ່າຊັ້ນ. ແມ່ນ ເຂົາມີສະພາຄວາມໝັ້ນຄົງ. ມັນໄດ້ໝາຍຄວາມວ່າສະພາຄວາມໝັ້ນຄົງບໍ່ເກີດເລື່ອງໃດເດ້, ມັນເກີດເລື່ອງໄດ້ເດ້. ຢ່າໄປຕາຍໃຈວ່າມີສະພາຄວາມໝັ້ນຄົງແລ້ວມັນປອດໄພເດ້ເນາະ. ປະຊາຊົນນີ້ຮູ້ຈັກເລື່ອງຈັ່ງປອດໄພນະ. ຖ້າປະຊາຊົນຮູ້ຈັກເລື່ອງແລ້ວ ຄອມມິວນິດເຂົ້າມາບໍ່ໄດ້. ຄວາມໝັ້ນຄົງໄດ້ແຕ່ຄວາມໝັ້ນຄົງ, ຄັນເຈົ້າບໍ່ຮູ້ຈັກນະ ຊິບອກໃຫ້. ລັດຖະບານ ທະຫານ ກອງທັບ ຕ້ອງອາໄສປະຊາຊົນເປັນຫູເປັນຕາ. ເຫັນບໍ່ລະ? ຖ້າປະຊາຊົນບໍ່ຮູ້ເລື່ອງນະ, ທະຫານຈະເຮັດຫຍັງໄດ້? ໝັ້ນຄົງຊິເຮັດຫຍັງໄດ້? ແມ່ນປະຊາຊົນເປັນຫຼັກ. ຢ່າກາຍເລື່ອງນີ້. ຕາຕາລາເວົ້າ ຢ່າກາຍລຸງເດີ, ຄັນລຸງເວົ້ານັ້ນ. ເຫັນແຕ່ເຈົ້າຫົວຂະແຍະຂະແຍະ. ເຈົ້າເຊື່ອແຕ່ກະລາໂຫມ, ກະລາໂຫມເຈົ້ານະ. ກະລາໂຫມກະຄົນ. ຫົວໜ້າກະລາໂຫມເຂົາກະຄົນ. ຕ້ອງແມ່ນປະຊາຊົນຮູ້ຈັກເລື່ອງການເມືອງ ວ່າອັນໃດດີ ອັນໃດບໍ່ດີ. ຄັນຊັ້ນມີກະລາໂຫມຈະໄປກິນຢາເສບຕິດບໍ່ໄດ້ຊັ້ນບໍ? ຄືມີຄໍຣັບຊັນ. ຄັນເຈົ້າວ່າກະລາໂຫມເຮັດໄດ້ເບິດ, ຂ້ອຍຢາກຖຽງໄດ໋ນີ້ໄດ໋. ຂ່າວກອງກໍຈິງ, ຂ່າວກອງມາຈາກໃສ? ກໍມາຈາກປະຊາຊົນຄືເກົ່າ. ກະລາໂຫມນັ່ງຢູ່ຫ້ອງການພຸ້ນ ໄດ້ຂ່າວກອງມາແຕ່ໃສ? ເຂົາມາຕົວະກະເຊື່ອ. ຄັນເຈົ້າບໍ່ໄດ້ໄປເປັນປະຊາຊົນ, ຄັນປະຊາຊົນເຫັນແມ່ນ ແຈນີ້ແມ່ນເບິດ 100 ຄົນກໍວ່າແມ່ນ 100 ຄົນນະ, ອັນນັ້ນຈັ່ງແມ່ນຈິງ. ບາງເທື່ອຂ່າວກອງນີ້ເຂົາຕົວະມາກໍໄດ້, ເພາະເຂົາຢາກໄດ້ເງິນນີ້ ເຂົາລາຍງານ, ເຂົາຢາກເອົາເຊາະນາຍເດ້. ຟັງລຸງນີ້ນາ, ລຸງຮູ້ຈັກ, ລຸງມີປະສົບການເລື່ອງນີ້, ບໍ່ຕ້ອງເວົ້າດອກ. ມັນບໍ່ມີກົກຊິຕາຍປາຍຊິເປັນ, ມັນບໍ່ມີຫູທິບຕາທິບ. ມັນຕ້ອງແມ່ນປະຊາຊົນໃນປະເທດນັ້ນຮູ້ຈັກວ່າອັນໃດດີ ອັນໃດບໍ່ດີ, ສັດຕູຄືໃຄ, ມິດຄືໃຄ, ລະບອບໄຫນເປັນລະບອບທີ່ຢັ້ງຢືນໄດ້. ດຽວນີ້ປະຊາຊົນເຈົ້າຍັງ ລາວຈະເລີນໃດ໋, ປັນຍາຊົນໄທໄດ໋ນີ້ໄດ໋, ລາວຈະເລີນໃດ໋, ເຂົາມີລົດໄຟຄວາມໄວສູງໃດ໋, ລະບອບເຂົາດີໃດ໋ ພຸ້ນນະ. ປະຊາຊົນໄທໄດ໋ນີ້ນະ. ຂ້າພະເຈົ້າວ່າພວກເຈົ້າກິນຫຍັງມາ? ພວກເຈົ້າກໍກິນຢາຜິດຊອງບໍ່? ຂ້າພະເຈົ້າຕອບໂຕ້. ນາຍທະຫານຄົນນັ້ນເຊີເລີຍ, ຂ້າພະເຈົ້າເວົ້າ. ເອົ້າ ລຸງ, ເຈົ້າໄປຮູ້ຂ່າວມາຈາກໃສນີ້? ໂອ້ ເຈົ້າເປັນນາຍທະຫານ ເຈົ້າໄມ່ໄດ້ຮຽນຮູ້ເຫຼີ? ລຸງຖາມ. ເອົາ ລຸງນະ ຮູ້ຈັ່ງໃດ? ລຸງນີ້ເປັນນາຍທະຫານມາໃດ໋, ເຄີຍຮູ້ຈັກການງານການທະຫານການເມືອງມາໃດ໋, ເຄີຍປະສົບການມາໃດ໋, ເຄີຍຮູ້ຈັກຄອມມິວນິດມາໃດ໋. ລຸງຖາມເພິ່ນ, ເຈົ້າເຄີຍຢູ່ນຳຄອມມິວນິດບໍ່? ບໍ່. ມັນເປັນໂຕຈັ່ງໃດຄອມມິວນິດ? ເຈົ້າເຫັນບໍ່? ມັນມີເຂົາບໍ່ຄອມມິວນິດ? ຄອມມິວນິດນະແມ່ນບິດເບືອນຄວາມຈິງ, ເຈົ້າຮູ້ຈັກມັນເປັນແນວໃດບໍ່? ບໍ່ຮູ້. ໃຊ່ ລາວໄທຕັດກັນໄມ່ຂາດ ມັນເປັນເລື່ອງຈິງອັນນີ້ນະ. ແຕ່ວ່າເຂົາເປັນຄອມມິວນິດ ເຈົ້າຈະບອກວ່າເຈົ້າເປັນພີ່ນ້ອງເຂົາ, ເຈົ້າເປັນພີ່ນ້ອງກັບເຂົາເຫຼີ? ຟ້າ ເຂົາເປັນຜະເດັດການ, ເຂົາເປັນຄອມມິວນິດ. ຂະໜາດລາວກັບລາວເຂົາຍັງໄວ້ກັນແຫຼະ, ຊາຫຍັງເຂົາຈະມາເອົາຄົນໄທ? ຮູ້ຈັກໄໝ? ລາວດ້ວຍ